ດ້ວຍຄວາມທີ່ຢາກພາລູກທ່ຽວ ແຕ່ບໍ່ຮູ້ວ່າຈະພາລູກໄປໃສ. ເລື່ອງພາລູກເລາະນີ້ເປັນບັນຫາໃຫຍ່ມາກໆ. ເຮົາກໍຢາກພາລູກໄປພໍ້ສິ່ງໃໝ່ໆ. ພໍ່ກັບແມ່ຈົນໄດ້ມານັ່ງຄຸຍກັນພຸ້ນເດ້ວ່າເຮົາຈະໄປໃສ. ດົນໆເທື່ອພໍ່ຈະມີເວລາວ່າງ ເພິ່ນກໍຢາກພາລູກເພິ່ນເລາະ. ໝ່ອງນີ້ເຮົາກໍໄປແລ້ວ ໝ່ອງນັ້ນເຮົາກໍໄປແລ້ວ. ບົດສະຫຼຸບສຸດທ້າຍຄືລູກຍັງບໍ່ເຄີຍຂຶ້ນລົດໄຟ. ພໍພໍ່ກັບແມ່ຕົກລົງກັນໄດ້ແລ້ວ ກໍພາກັນຂັບລົດມາສະຖານີລົດໄຟທັນທີ. ສ່ວນເລື່ອງວ່າຈະໄປໃສ ຈະໄປຈັກໂມງ ຈັ່ງມາຄຸຍກັນທີຫຼັງ. ພໍມາຮອດ ລູກຊາຍກໍຕື່ນເຕັ້ນຂະໜາດ. ເດັກນ້ອຍຜູ້ຊາຍຄືເຂົາມັກລົດຢູ່ແລ້ວ. ປົກກະຕິຍາມໄປນຳທາງນີ້ກໍຈະມັກເບິ່ງລົດຄັນໃຫຍ່ໆ. ພໍລູກໄດ້ມາເຫັນລົດໄຟຄືແບບຕື່ນເຕັ້ນແຮງ. ພໍເພິ່ນເຫັນລູກມີຄວາມສຸກ ເພິ່ນກໍດີໃຈ ຟ້າວໄປຊື້ຕົ໋ວນະຕອນນັ້ນເລີຍ. ແລ້ວອີ່ພໍ່ກໍໄປໄດ້ຕົ໋ວລົດດ່ວນພິເສດມາ ແບບບໍ່ໄດ້ຈອດສະຖານີໃດເລີຍ. ລົດດ່ວນກໍຄືດ່ວນອີ່ຫຼີ. ນັ່ງລົດແຄ່ 20 ນາທີຮອດ ແລ້ວຄ່າຕົ໋ວພໍ່ກັບແມ່ຄົນລະ 50 ບາດ ຂອງລູກນັ່ງຟຣີ. ຄວາມຮູ້ສຶກແມ່ຄືໄດ້ນັ່ງແຄ່ແປັບດຽວອີ່ຫຼີນີ້ເດ້. ໃນຊ່ວງເວລາທີ່ຢູ່ເທິງລົດໄຟນະ ມັນດີມາກໆເລີຍ. ຄືລູກສົນໃຈວິວຂ້າງນອກໜ້າຕ່າງ ເຖິງແມ້ວ່າຕອນນັ້ນຈະເປັນເວລານອນທີ່ເຂົາກຳລັງງ່ວງມາກໆ ແຕ່ດ້ວຍຄວາມຕື່ນເຕັ້ນ ດ້ວຍຄວາມມັກຂອງເດັກນ້ອຍເນາະ ລູກບໍ່ຍອມນອນເລີຍ ນັ່ງຊົມວິວໄປສຸດທາງ. ແຕ່ເພິ່ນກໍຈະມີຊ່ວງທີ່ຊຶມໆບ້າງ ເພາະຄວາມງ່ວງ ຝືນເຈົ້າຂອງ ຝືນບໍ່ນອນ. ຖ້າຖາມວ່າຄືບໍ່ພາລູກໄປທ່ຽວສວນສັດ ຄືບໍ່ໄປຫຼິ້ນນ້ຳ ໄປຫຼິ້ນອີ່ຫຍັງທີ່ເດັກນ້ອຍເຂົາຫຼິ້ນ ໄປຫາເບິ່ງອີ່ຫຍັງທີ່ເດັກນ້ອຍເຂົາເບິ່ງ ຄືເຮົາກໍໄປມາເບິດລະຄ່ະ. ແຕ່ເຮົາຢາກພາລູກໄປເຫັນໃນສິ່ງທີ່ລູກຍັງບໍ່ເຄີຍເຫັນ. ອີກຢ່າງ ນັ່ງລົດໄຟຫຼິ້ນນີ້ມັນປະຢັດມາກໆເລີຍເດ້. ລະຕົ໋ວຂາກັບນີ້ແມ່ບອກວ່າແມ່ຂໍຊື້ຕົ໋ວເອງ. ຄວາມຄິດຂອງເຮົາຄືເຮົາຢາກພາລູກມານັ່ງລົດໄຟທ້ອງຖິ່ນ ທີ່ເປີດໜ້າຕ່າງຊົມວິວ ມີຄົນມາຂາຍຂອງ. ແຕ່ເຮັດຈັ່ງໃດໄດ້ ອີ່ພໍ່ໄປຊື້ຕົ໋ວກ່ອນ ກໍເລີຍໄດ້ແບບນີ້. ແຕ່ແບບນີ້ລູກເຮົາກໍເອັນຈອຍມາກໆແລ້ວ. ທີ່ເຫັນລູກເຮັດໜ້າເຊັງນີ້ບໍ່ແມ່ນຫຍັງເດ້ ເພິ່ນງ່ວງນອນ. ດຽວຂາກັບແມ່ຈະພາມາເບິ່ງລົດໄຟທ້ອງຖິ່ນ ຕ້ອງຖືກໃຈມາກໆ.